गोटे रोगीर उत्तम स्वास्थ्य अवस्था को ताकू उत्तम चिकित्सा प्रदान करने सरकार विभिन्न बंदोबस्त कर वास्तविक सत्य किंतु जो कार्ड सरकार तरफ दि जाऊँगी आयुष्मान कार्ड ताकर गोटे चिकित्सार गोटे स्वतंत्र लिमिट थाए जिते गोटे भयंकर रोग जड़े पीड़ित होकर जेकोसी हस्पिटाल गोटे गरीब लोक चिकित्सा जाए जिते से कार्डर अवधि सरी जाए से सेठी गोटे आर्थिक संकट देखा जाए विभिन्न समय दृश्य सामना को आसी आज आम काकटपुर ब्लॉक दहीखिया अंचल अच्छु आम देखुलु रास्त ग्रामर किसी युवक मैंने किसी बैनर पोस्टर धरी गोटे राजू बालमुच नामक जड़े दिन मजूरिया जे मजूरी लगिले परिवार प्रतिपोषण हुए धर्मपत्नी एवं ग्रामवासी किसी युवक मैंने मिसिकी आज बाटरे घाटे आर्थिक सहायता मागुंट कहीं स्वामी ब्रेन स्ट्रोक रे दीर्घ मास हम सम हस्पिटाल चिकित्सा होती आहरी 5 ରୁ 10 लाख टंकार आवश्यकता अच्छी संपूर्ण सुस्थ भाई ये घटनास्थल में आम देखीलु काकटपुर जो पूर्वतन विधायक आम सुरेंद्र सेठी अच्छा सी कार ओह्लैक आसिक धर्मपत्नी सहित आलोचना करते किसी आर्थिक सहायता प्रदान करते सार बुझा ये परिस्थिति में सरकार किसी विकल्प आउ कि रही कि अन्य को माध्यम सहयोग कर सार प्रतिज्ञा ना सर नमस्कार आम देखीलु घटनास्थल पहुंचले आप से लोक से माँ सहित भी कथा हेले कौन कहे बाबद आमर काकटपुर ब्लॉक अंतर्गत दहीखिया ग्रामर राजू बालमुखी जहाँकि ब्रेन स्ट्रोक रे आक्रांत अच्छा मुझे शुणा पाइली मुझे रास्तार आसुली मत गाड़ी रोकला मुझे जापारि असुविधा अच्छी राज्य सरकार केंद्र सरकार ए स्वतंत्र योजना प्रणयन कर राज्य सरकार योजना सामिल होती ना ना केंद्र सरकार योजना सामिल होती जानी ना सामिल होती किंतु कार्ड अवधि सरी जाइए जो टर्म पैसा सरी जाइए ठीक अच्छे ये विषय आम आमर माननीय एमपी अच्छा एमपी सागर विषय कंकन कंकन आलोचना करी स्त्री सागर मुझे आलोचना करुच्ची बर्तमान आलोचना करके जहाँ सहयोग कर सरकार तरफ सुंदर भाव में सार आमको कहते जहाँ स्थानीय सांसद जी अच्छा काकटपुर निर्वाचन मंडल जगतसिंहपुर सांसद डॉक्टर विभू प्रसाद तराई जेहेतु सुरेंद्र सेठी पूर्वतन विधायक थिले से वर्तमान भारतीय जनता पार्टी गोटे नेतृत्व नौकरी काकटपुर अंचल से घटनास्थल में पहुंचती सरकार जो कार्ड पैसा सरीगला अवशिष्ट किसी जदि सहयोग द्वारा करहब से कहते से सांसद सहित आलोचना करेंगे आम आ भाई प्रतिक्रिया नवा कौन व्यवस्था थिला बर्तमान अव्यवस्था भितर भाई टिके भाई टिके सुनिबे कौन कहे बाबद कौन कहे से आपण अंचल से भाई बर्तमान रास्तार अनेक लोक सहायता मागुंट आम निश्चित भाव में प्रतिक्रिया नवा आउ जनकर पचर भाव में आम देखा यहाँ हूँ दहीखिया अंचल दृश्य आज जमी राजू बोली जो जैनक व्यक्ति राजू बालमुचु से आज मेडिकल रे मृत्यु सहित संग्राम करुछंती सी आज अनुभव करने कथा आज से एकुटिया नुहति पछरे दल बल कौशल परिवार धर्मपत्नी एवं सहित ग्रामवासी जोड़ी हो गले राजू जीवन फेरैवाई ग्रामवासी मान जो निरा प्रयास कर अनुष्ठान जड़े कर्मकर्ता जोड़ी प्रतिक्रिया नवा जो राजू बाबू जे मेडिकल चिकित्साधीन अवस्था विषय से कौन कहे भाई कौन कहे विषय कौन केमती कौन गोटे दिन मजूरिया मेडिकल पड़ी अस्तित्व दीर्घ 1 मास धरी पढ़ी मेडिकल किसी आम गाँ लोक किसी ये करी अनुष्ठान पैसा किसी ये करी कार्ड आम जहाँ किसी साहाଯ୍य करूँ जी करूँ सब कार्ड ये कि सब सरीगला तापर एबे लास्ट ऑपरेशन किसी पैसा ये करी आम गाँ पिला सब एकजुट हो किसी साहाଯ୍य करें चिंता कर जो लोक मैंने देखुंती से किसी साहाଯ୍य कले गोटे लोक उपकृत हो पार जहाँ गोटे भल कथा कही आम जहाँ देखुलु ये गाँव रोटे यूनिटी रही जिते गोटे परिवार गोटे असहाय परिवार जो रोग शज्या को पलि जाए से तार आर्थिक संकट देखा जाए जिते से आर्थिक समस्या को लेकर जिते संपूर्ण बेसारा हो जाए ग्रामवासी मैंने एकत्रित हुए आर्थिक सहयोग प्रदान करने आम जड़े आउ जड़े भाई सहित भेटा जड़े बाटोई भाई से निश्चित भाव में सहयोग करते सी कौन राजू बाबू कहते प्रतिक्रिया नवा भाई ये घटनाटी आप दृष्टि देखुं गोटे गाँव गोटे दिन मजूरिया बर्तमान रोग शज्या पड़ी ब्रेन स्ट्रोक पड़ी माने निहाती समस्त हाथ
ଲାଗିଲେ ଭାଇଟି ଆମର ଉଠିବେ, ଏଇଟା ହଉଛି ମଣିଷର କର୍ତ୍ତବ୍ୟ। ଯଦି ସମସ୍ତେ ଆମେ ଚାହିଁବା, ଯାହା ସକ୍ଷମ ଯାହା ହଉ, ଯଦି ଆମେ ତାଙ୍କୁ ଦାନ କରିବା ତାହେଲେ ଭାଇଟି ଆମର ଉଠିବେ। ଏଇଟା ମୋର ଏତିକି ସୁନ୍ଦର କଥା କହୁଥିଲେ, ବଳପୂର୍ବକ ନୁହେଁ, ଯାହାର ସକ୍ଷମ ଯେତିକି ଗୋଟେ ଟଙ୍କା ବର୍ତ୍ତମାନ ତାଙ୍କ ପାଇଁ ଅତ୍ୟନ୍ତ ମୂଲ୍ୟବାନ। ଗୋଟେ ଅଞ୍ଚଳର ଦୃଶ୍ୟ ଆପଣ ମାନେ ଯାହା ଦେଖୁଥିଲେ, ଏବେ ଆମେ ଦେଖିବା ଆମ ସହିତ ଜଣେ ନିକଟ କଲେଜର ଜଣେ ଅଧ୍ୟାପକ ଯୋଡି ହୋଇଛନ୍ତି। ସେ ମଧ୍ୟ କିଛି ସହଯୋଗ କରିବା ସହିତ ଏଠି ପଥଚାରୀକି ମଧ୍ୟ ନିବେଦନ କରୁଛନ୍ତି ସେ ରାଜୁ ବାବୁଙ୍କ ପାଇଁ କିଛି ସହଯୋଗ କରିବା। ସାର୍ କଣ କହିବେ, ଟିକେ ପରିଚୟ ଟିକେ ଦେବେ? ମୁଁ ହଉଛି ମନୋଜ କୁମାର ସାହୁ, ମହାତ୍ମା ଗାନ୍ଧୀ ମହାବିଦ୍ୟାଳୟରେ ଏଜୁକେସନ ବିଭାଗର ଡେମନଷ୍ଟ୍ରେଟର ମୁଁ କାର୍ଯ୍ୟ କରେ। ମୁଁ ଏଇ ଦହିକିଆ ଗ୍ରାମରେ ରହେ। ବାସ୍ତବିକ ଏଇ ଯୋଉ ରାଜୁ ଭାଇଙ୍କର ଅବସ୍ଥା ବର୍ତ୍ତମାନ ଅତ୍ୟନ୍ତ ସଂକଟାପନ୍ନ। ମଣିଷ ଜୀବନ ନୁହେଁ କେବଳ ବର୍ଷ ମାସ ଦିନ ଦଣ୍ଡ, କର୍ମେ ଯିଏ ନର କର୍ମ ଏକାକାର ଜୀବନର ମାନଦଣ୍ଡ। ସେଇ ହିସାବରେ ନିଶ୍ଚିତ ଭାବରେ ମଣିଷ ଆମେ ଜନ୍ମ ଗ୍ରହଣ କରିଛେ, ନିଶ୍ଚିତ ଭାବରେ ଆମେ ଦିନେ ନା ଦିନେ ଈଶ୍ୱରଙ୍କ ସାନ୍ନିଧ୍ୟ ଆମେ ପାଇବା ଏବଂ ଆମେ ନିଶ୍ଚିତ ଭାବରେ ସ୍ୱର୍ଗପ୍ରାପ୍ତି ହେବା। କିନ୍ତୁ ମୁଁ ଏଇଠି କହି ରଖିବି, ଏଇ ଯୋଉ ରାଜୁ ବାଲମୁଜକୁ ଆପଣ ଦେଖୁଛନ୍ତି, ଇଏ ହଉଛି ଗୋଟେ ଅତ୍ୟନ୍ତ ନିଷ୍କପଟ, ସରଳ, ଶାନ୍ତ ଏବଂ ଜଣେ ଅତ୍ୟନ୍ତ ଭଲ ଲୋକଟିଏ। କେମିତି ତାର ଶରୀର ଏମିତି ଅସୁସ୍ଥ ହେଇଗଲା ତାହା ଶୁଣିକି ଆମେ ବହୁତ ଆଶ୍ଚର୍ଯ୍ୟ ହଉଛୁ। ବର୍ତ୍ତମାନ ମୁଁ ଆପଣଙ୍କର ଏଇ ଗଣମାଧ୍ୟମରେ ମୁଁ ଏତିକି ନିବେଦନ ରଖିବି ଯେ ଯୋଉ ଲୋକମାନେ ମତେ ଶୁଣୁଛନ୍ତି, ଯୋଉ ଲୋକମାନେ ମତେ ଦେଖୁଛନ୍ତି, ଦୟାପୂର୍ବକ କିଛି କିଛି ଅର୍ଥ ସାହାଯ୍ୟ କରନ୍ତୁ। ଯୋଉ ଅର୍ଥ ମାଧ୍ୟମରେ ଏଇ ଆମର ରାଜୁ ଭାଇ ନିଶ୍ଚିତ ଭାବରେ ସୁସ୍ଥ ହେଇଯିବେ। ବିନ୍ଦୁ ବିନ୍ଦୁ ଜଳ ଯେମିତି ସିନ୍ଧୁରେ ପରିଣତ ହୁଏ, ସେଇ ବିନ୍ଦୁଏ ବିନ୍ଦୁଏ ଟଙ୍କା, ସେଇ ଅଳ୍ପ ଅଳ୍ପ କିଛି କିଛି ଟଙ୍କା ଆପଣ ମାନଙ୍କର ସେ ନିଶ୍ଚିତ ରାଜୁ ପାଇଁ ସହଯୋଗ ଏବଂ ସାହାଯ୍ୟର ହାତ ବଢେଇବ। ସାର୍ ଗୋଟେ ଭଲ କଥା କହିଲେ, ଯେମିତି ଗୋଟେ ଗୋଟେ ଟଙ୍କା ସଞ୍ଚୟ କରି ଗୋଟେ କୋଟିଏ ଟଙ୍କା ହୁଏ, ଗୋଟେ ସମ୍ଭାବନା ସେଠି ଥାଏ। ସେଇଭଳି ସିଏ ନିଜେ କିଛି ଆର୍ଥିକ ସହାୟତା କରିବା ସହିତ ଅନ୍ୟମାନଙ୍କୁ ମଧ୍ୟ ପରାମର୍ଶ କରିଛନ୍ତି ସେ ରାଜୁ ବାବୁଙ୍କ ପାଇଁ କିଛି ସହଯୋଗ କରିବା ପାଇଁ। ତାଙ୍କ ଧର୍ମପତ୍ନୀ ଯୋଡି ହୋଇଛନ୍ତି। ମା କଣ କହିବେ? ଆପଣଙ୍କ ନାଁ କଣ କହିଲେ? କଣ କହିବେ ଏଇ ଯୋଉ ଘଟଣା ହେଲା 3 ମାସ ଆଗରୁ ହେଲା? ଆପଣ ଅନେକ ଜାଗା ବୁଲିଛନ୍ତି, ଅନେକ ଚିକିତ୍ସାଳୟ ଯାଇଛନ୍ତି। ଏବେ ସମ ହସ୍ପିଟାଲରେ ଯେତେବେଳେ ଫାଇନାଲ ଅସ୍ତ୍ରୋପଚାର କଥା କୁହାହେଲା, ଆପଣଙ୍କ ପାଖରେ ପଇସା ନାହିଁ, ଆୟୁଷ୍ମାନ କାର୍ଡରୁ ପଇସା ସରିଯାଇଛି। ଏବେ ଆଣି ନିକଟରେ ଗୋଟେ ଫିଜିଓଥେରାପି କ୍ଲିନିକରେ ମଧ୍ୟ ଫିଜିଓଥେରାପି ଚାଲିଛି। କେତେ ଟଙ୍କାର ଆବଶ୍ୟକତା ପଡିଲେ ପୁଣି ପୁନର୍ବାର ସମ ହସ୍ପିଟାଲରେ ଆପଣ ଅସ୍ତ୍ରୋପଚାର କରିବେ? କୋଟିଏ ଟଙ୍କା ଲାଗିବ ନା କେତେ ଲାଗିବ, ସେଇଆକୁ ଆପଣ କହୁଛନ୍ତି ଯାହା କରିବେ ସାହାଯ୍ୟ କରିବେ। ଆଉ ଯେତେ ଲାଗିବ ମୁଁ ସେତିକି ମାଗୁଛି, କିନ୍ତୁ ଆପଣ ଘରକୁ ଆସିବେ ମୋ ସ୍ୱାମୀ କେମିତି ରୋଜଗାର କରିକି ବସିକିରି ମୁଠେ ଖାଆନ୍ତୁ। ଭଲେଇକି ଟିକେ ହାତ ଗୋଡ ଟିକେ ଭଲେଇକି ଆସିଲେ ମୁଁ ସେଇଟା ମୋର ଖୁସି। ମୋର ଆଉ କିଛି ଦରକାର ନାହିଁ, ଖାଲି ସାହାଯ୍ୟ ଆପଣ କରିଦେବେ ବୋଲି ମୋ ସ୍ୱାମୀ ଟିକେ ଭଲ ହେଇଯିବ। ଆଉ କିଛି ନାହିଁ ମୋର। ଆଉ କଣ କରିବି? ଖାଲି ଘରକୁ ଖାଲି ଅନେଇବି ନା, ଘର ପାଖରେ ଶୋଉଛି ନା, ଘର କଣ ନିଦଉଛି ନା କଣ? ମେଡିକାଲରେ ତ ନିଦ ହଉନି, ମୁଁ ସବୁବେଳେ କାନ୍ଦିବି। ଆପଣଙ୍କୁ ଆଉ କଣ କରିବି, ଏତିକି ଜଣଉଛି ଆପଣଙ୍କୁ। ଆଉ ଯାହା ପଇସାଟା ସାହାଯ୍ୟ କରିବେ ଟିକେ ଆଉ ଏମିତି ଆଉ। ଯାହା ସେ ମା ଜଣକ କହୁଥିଲେ, ଆଜି ତାଙ୍କ ଆଖିରୁ ଲୁହ ଝରୁଛି। ଆପଣ ମାନେ ନିଶ୍ଚିନ୍ତ ଦେଖିପାରିବେ, ଏହା ହେଉଛି ଗୋଟେ ଦୁଃଖଦାୟକ ଘଟଣା ଦହିଖିଆ ଅଞ୍ଚଳରେ ଘଟିଛି। ଯୋଉ ରାଜୁ ବାଲମୁଚ ନାମକ ଜଣେ ସମ୍ପୂର୍ଣ୍ଣ ବର୍ତ୍ତମାନ ମରଣ ଶଯ୍ୟାରେ ପଡିଛନ୍ତି ଏବଂ ଜୀବନ ସହିତ ସଂଗ୍ରାମ କରୁଛନ୍ତି। ସମ ହସ୍ପିଟାଲରେ ଯେତେବେଳେ କାର୍ଡରେ ସରିଗଲା ଏବଂ ତାଙ୍କର ଧାର କରଜ ପଇସା ସବୁ ସରିଯାଇଛି, ଆଉ ଏକ ଅସ୍ତ୍ରୋପଚାର ପାଇଁ କେତେ ଯେ ପଇସା ଲାଗିବ, ବହୁତ ଗୁଡେ ପଇସା ଲାଗିବ ବୋଲି ଯାହା ଡାକ୍ତର ତାଙ୍କୁ କହୁଥିଲେ, ଆଜି ସିଏ ଆସିକିରି କାନ୍ଦୁଛନ୍ତି ରାସ୍ତା ଉପରେ। ତାଙ୍କର ସ୍ୱାମୀଙ୍କର ଚିକିତ୍ସା ପାଇଁ ସେ ସାହାଯ୍ୟ ମାଗୁଛନ୍ତି, ଭିକ୍ଷା ମଧ୍ୟ କରୁଛନ୍ତି ଏବଂ ନିଜେ ମଧ୍ୟ କାନି ପକେଇ ମାଗୁଛନ୍ତି ଗୋଟିଏ ଗୋଟିଏ ଟଙ୍କା ସାହାଯ୍ୟ କଲେ ତାଙ୍କ ସ୍ୱାମୀଙ୍କ ଜୀବନ ସେ ଫେରାଇ ଆଣିବେ ଏବଂ ରାଜୁ ବାଲମୁଚି ପୁନର୍ବାର ଜୀବିତ ଅବସ୍ଥାରେ ପୁନର୍ବାର ତାଙ୍କର ଉତ୍ତମ ସ୍ୱାସ୍ଥ୍ୟ ଆଣିକି ତାଙ୍କ ଗାଁକୁ ଫେରିବେ। ଏଟା ସବୁ ଗ୍ରାମବାସୀ ମାନେ ଚାହୁଁଛନ୍ତି। ସମସ୍ତେ ଆଜି ଏକାଠି ହେଇଛନ୍ତି ରାଜୁଙ୍କ ପାଇଁ। ଏହା ହଉଛି ସେଇ ଫୋନ ପେ ନମ୍ବର। ମୁଁ କ୍ୟାମେରା ପର୍ସନକୁ ଟିକେ ଅନୁରୋଧ କରିବି ଏହା ଉପରେ ଟିକେ ଫୋକସ କରିବା ପାଇଁ। ଏହା ହଉଛି ସେଇ ଫୋନ ପେ ନମ୍ବର। ଏ ଫୋନ ପେ ନମ୍ବରରେ ଆପଣ ଦେଖନ୍ତୁ, ତାଙ୍କୁ ଟିକେ ସାହାଯ୍ୟ, ଯୋଉମାନେ ବଦାନ୍ୟ ବ୍ୟକ୍ତି ରହୁଛନ୍ତି ସେ ବଦାନ୍ୟ ବ୍ୟକ୍ତି ଯଦି ତାଙ୍କୁ କିଛି କିଛି ସାହାଯ୍ୟ ମଧ୍ୟ ପ୍ରଦାନ କରିବେ, ହୁଏତ ରାଜୁ ବାଲମୁଚୁ ତୁରନ୍ତ ଅପରେସନ ହବ ଏବଂ ସେ ସୁସ୍ଥ ହେଇକିରି ଘରକୁ ଫେରିବେ। ଏହା ହଉଛି ସମ୍ପୂର୍ଣ୍ଣ ଦହିଖିଆ ଅଞ୍ଚଳର କଥା। ଆଜି ସମସ୍ତେ ଏକାଠି ହୋଇଛନ୍ତି ରାଜୁଙ୍କ ପାଇଁ। କାକଟପୁର ଦହିଖିଆରୁ ଆର୍ଯ୍ୟ ବିଶ୍ୱାଳଙ୍କ ରିପୋର୍ଟ, ରିପୋର୍ଟର ଷ୍ଟୁଡିଓ।